ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ እግል ዮም 14 ኦጎስት ሰነት 2022 ዱሉይ ለህለ አክባር እቀርብ እግልኩም። ከክመ ልሙድ ርእስ አክባር። ዮም እበ ገአ ፍሑሳት ላቦራቶሪ ክልኦት መዋጥኒን ቫይረስ ኮሮና ክምሰል ረክበዮም ተአከደ። ዲብ ምዴርየት አቁርደት ጌማም በራምጅ ገማል ወእዳረት ገብአ። ፈሬዕ መሕበር አንሳት አቅሊም ግብለት እግል አንፋሩ ተእሂል ሀባ። ምን አክባር ካርጅ፣ ላዋሽ እደይ አሜሪካ ዲብ ቃረት አፍሪቅያ ወአስያ ክምሰል ልትኬለም ተሐበረ። እት መዲነት ጊዛ መስር እበ ለዔት እሳት ዝያድ አርበዕ ነፈር ሞተው። ዴሽ ሩስያ እስትራቲጅየት መዲነት ፒስኪ ሐን መራቀበቱ ክምሰል አተ ሸርሐ። ምን አርእስ አክባር ዲብ ተፋሲሉ። ሰልፍ ላኪን ሐብሬ ምን ውዛረት ዓፍየት። ዮም ዲብ መራክዝ አቅሊም ምግብ እበ ገአ መርመራታት ላቦራቶሪ ክልኦት መዋጥን ቫይረስ ኮሮና ክምሰል ረክበዮም ተአመረ። መሳክቦም ህዬ ሰምበል ወመንደፈራቱ። እሊ ክእነ ዲብ እንቱ፣ ቫይረስ ኮሮና እንደ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት ክልኦት መዋጥን እንደ ሐየው እስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ቫይረስ ኮሮና ለረክበዮም መዋጥኒን እስክ እለ ዮም 10,136 ባጽሕ ህላ። 9959 ምን እሎም እንደ ሐየው ለአትሳርሐው፣ 103 ለትወፈው ወ74 ህዬ እስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 14 ኦጎስት ሰነት 2022። ዲብ ምዴርየት አቁርደት፣ ዲብ አወላይት ክፍለት ናይ እለ ሰነት ጎና ለአትሰርገለ በራምጅ ገማል ወከደማት እዳረት ለጌምም እጅትማዕ ዲብ ዮም 6 ኦጎስት ገብአ። ዲብለ ወካይል መአሰሳት ሕኩመት፣ መሓብር ወመስኡሊን ደዋይሕ ወወካይል ሸዐብ ለሻረከው ዲብ እጅትማዕ፣ ዲብ መጃል ተዕሊም፣ መሻረከት አንሳት ዲብ መዳርስ ወመአንብታይት ደረጀት ደሐን ምንመ ተሀሌ፣ ዲብ ምግባይት ወካልአይት ደረጀት ትደሀር ክምሰል ህሌት፣ ዲብ እዳረት ደዋይሕ ደረት ህዬ ፍንቱይ ዲብ ምግባይት ደረጀት ለትትዐደ እንሳይት ሰበት ኢህሌት፣ ሕስር ለለአትሐዝዩ ጋር ክምሰልቱ ተሐበረ። ከደማት ዓፍየት እበ ከስስ መትመዳድ መአሰሳት ዓፍየት ለሳዋ ሰበት ቱ፣ ዐደድ መትነፍዐት ዐቦት ለርኤ ክምሰል ሀላ፣ ዛህረት ሕማም መላርየት እግል ራቀቦት ክምሰልሁመ ፈዛዐት መጅተማዕ እግል ወቀሎት ለገብእ በራምጅ ወአብሳር መዳፍዐት ክምሰል ተዐወተ፣ መዓያ ለአሳሰ ነዳፈት ድዋር ህዬ መትቀዳም ሰኒ ተርኤ ክምሰል ህሌት ቀየመ። ዲብ መጃል ሐርስ እብ ዓመት እት ሐርስ ከረም ህዬ ፍንቱይ ሐረስቶት ምስል ሒን ዲብ ልትባደሮ፣ እብ አብሳር ለመድ ወዘበናይ ዐገል ሐርስ ዝያድ 5000 ሄክታር ክምሰል ሐርሰው፣ ከረም ቅዝር ሰበት ህሌትመ፣ ሰእየት ላለህይብ መውስም ራክባም ክምሰል ህለው ተሐበረ። ሙዲር ምዴርየት አቁርደት አሰይድ ኢሳቅ ጥዑም እተ ለአስመዐ ከሊመት፣ ለጌማም ፈዓልየት ናይለ መጽእ በራምጃት እግል ወቀሎት ምህም ክምሰልቱ ዲብ ሸሬሕ፣ ባታክ ዕጨይ እግል ልብጠር ወደራይብ ሕኩመት አጊድ እግል ልትጃማዕ ዝያድ ክምሰል ልትከደም ዲቡ ሐበረ። ፈሬዕ መሕበር አንሳት አቅሊም ግብለት ምን 12 ምዴርየት እግል ለትፋገረያ 37 አንፋሩ እት እዳረት ወማልየት ተእሂል ክምሰል ሀበየን ተአመረ። እተ ድሩስ ዓም ፈሀም እዳረት፣ ሰፋየት እዳረት ወአሀምየታ፣ አሳስየይት ቅድረት እዳረት ክምሰልሁመ፣ አግቡይ ጽብጠት ማል ወመምተለካት ለልብል አርእስ እብ ርሒቡ ተሀየበ። ሀደፍ ናይላ ምን ዮም 8 እስክ ዮም 12 ኦጎስት እብ ሰብ ምህነት ለተሀየበ ምህሮ፣ በቃዐት ወመቅደረት አንፋር መሕበር እንደ ወቀልከ ወቀይ ሳፊ እግል ልትሸቀ ክምሰልቱ መመቅረሐትለ በርናምጅ ሸርሐው። እት ካቲመ ናይለ መናሰበት፣ መስኡለት ፈሬዕ መሕበር አንሳት አቅሊም ግብለት አሰይደ ሰናይት አፍወርቂ እተ ለአስመዐተ ከሊመት፣ አህምየት ናይለ ድሩስ ዲብ ተፍህም፣ ለድሩስ ነስአየ አንሳት እብ ፍዕል እግል ልሽቀየ እቡ ትፋኔተን። ርኢሰት መሕበር ወጠን አንሳት ኤረትርያ አሰይደ ተኽአ ተስፈሚካኤል እብ ጀሀታ፣ ለመሕበር ወራታቱ እብ በቃዐት እግል ለዐውት፣ መቅደረት ወበቃዐት ለበን ስቡላት ሜርሐት እግል ሜርሐት ሽቅል እግል ለሀሌ እግሉ ምህም ጋር ሰበት ቱ፣ ዲብ ለትፈናተ አውካድ ተእሂላት ክምሰል ነዝም ዲብ ሸሬሕ፣ ተእሂል ለነስአያ ዲብ ሽቅል ለሳድፈን መታክል እንደ ተዐደያ፣ ምስለ ዲብ ድዋራተን ለሀለ መአሰሳት ሕኩመት ወሸዐብ እብ መቅሬሕ እግል ልክደማ ትወሴት። እተ መናሰበት ተቅሪር ሽቅል ናይ ሰር ሰነት ፈሬዕ መሕበር አንሳት ልትቀደም ዲብ ሀላ፣ እት በርናምጅ ሽቅል ናይለ ተሌ ካልኣይ ሰር ሰነት ህዬ ጎማት ገብአት። እት አቅሊም ምግብ ስካን 21 ድጌ ምዴርየት በሪክ በራምጅ ፊራሮ ገማል እግል ልትዐወት ምን ወሬሕ ማርስ እንዴ አንበተው ለልትሐመድ አሽቃል ዲብ ሕፍዘት ማይ ወትርበት ወዱ ክምሰል ህለው ተአመረ። መስኡል ሐርስ እተ ምዴርየት አሰይድ ማጆር መንግስተአብ እግል ኤሪና እተ ለሀበየ ሐብሬ፣ አስክ እላ 1200 ሄክታር አሽረዐት ወ1350 ምትር ሙከዐብ አክረት ዲብ አራዲ ሐርስ ወአድብር ክምሰል ትሸቃ፣ ምነ ተህየበዮም 300,000 ዕጨይ ሐዲስ ህዬ፣ ለ250,000 ክምሰል ትሸተለ ሸርሐ። ሙዲር ምዴርየት በሪክ አሰይድ ተስፉ ፍስሐጼን እብ እንክሩ፣ ለእብ መትነዛም ትሩድ ገብእ ለሀለ ካድም ዲብ ደረጀት ተሚም ባጽሕ ክምሰል ሀለ ዲብ ለሐብር፣ ዲበ ኬዋ ለትረአ መትሰባል ሐመዳ። መመቅረሐይት ሽቅል እዳረት ደዋዬሕ ጸዐዘጋ አሰይዳ አስካሉ ዘርባቤል ህዬ፣ እብ ደረጀት እዳረት ደዋዬሕ ዲብ 4 ሄክታር ሐድ 30,000 ዕጨይ ክምሰል ትሸተለ ዲብ ሸሬሕ፣ እት ዓቅቢቱመ እብ መትሐሳር ክምሰል ታብዖ አከደት። ወኪል በዐል መዝ ዕጨይ ወሐይዋናት ከደን ዲብ ምዴርየት በሪክ አሰይድ ምሕረተአብ ባህልቢ ህዬ፣ ቴለል ዕጨይ ዲብ ሓለት ሰኔት ክምሰል ሀለ ዲብ ለአፍህም፣ እሊ ህዬ እት ተዋብ ሐይዋናት ከደን ላልትሐመድ ዶር ክምሰል ቡ አብርሃ። ዲብ ምዴርየት ዐዲ ኳላ እዳረት ሽብህ መዲነት እንዳ ገርጊስ እግል መደት ኦሮት ወሬሕ እብ አምር ክቱብ ወድራማ ተእሂል ለነስአው 44 ሸባባት ደሐረው። ለተእሂል አሳስ እግላ ለአተላሌ ወቀይ እንዲኢኮን፣ ናይ መከለሲ ሰበት ኢኮን ለደረሳ ለረክበው አምር እብ ፍዕል እግል ልጠውሩ መስኡል መሕበር ወጠን ሸባብ ወደረሰ ዲብለ ምዴርየት አሰይድ ጀማል ኑር አትአመረ። ለድሩስ ነስአው ሸባብ እብ ጀሀቶም፣ ለረክበው አምር ክዝነት መቅደረቶም እግል ለአሌሉ ወልጠውሮ ክምሰል ሰደዮም ዲብ ለሐብሮ፣ ዲብ መጅተመዕ እብ ዓመት፣ ዲብ ስነኖም ህዬ ፍንቱይ መሰል ሰኔት ክምሰል ገብኦ ገለድ በይአው። ሓይሳም ወሓይሳት ሐቆ እለ መዐደይት ህዬ እብ አክባር ካርጅ እግል አቅብለኩም ቱ። አሜሪካ ዲብ ታሪካ ምንላ ወዴቱ ዐስከርያይ ላዋሽ እደይ ዝያድ ርቡዕ ዲብ ቃረት አፍሪቅያ ወምግባይ ምፍጋር ጸሓይ አስያ ክምሰል አጅሬቱ ናይ ብሑስ ተቃሪር አከዳ። እብ አሳስ ለተቃሪር፣ አሜሪካ እስክ ሰነት 2019 ዲብለ ዐለ ወቅት ምን ልውሕድ 400 ዶል መትአታታይ ዐስከርየት ክምሰል ወዴት ተአመረ። እብ ዝያደት ህዬ ሐቆ 11 ሰብተምበር ሰነት 2001 ዲብ መዲነት ኒውዮርክ ለጀረ ህጁም እርሃብ፣ ዐፍወን፣ ዲብ መዲነት ኒውዮርክ ለጀረ ህጁም እርሃብ፣ አሜሪካ እብ ምስምሰ አርሐቦት እርሃብ ለተካስኡ ፈንጨጋር ዐስከርየት ዝያድ ክምሰል ኬለመ ተቃሪር ለአፍህም። አሜሪካ እሊ ፊራር ዐስከርየት መዐደይ ሕዱድ እግል ቲዴ ዲብ ክል ሰነት ዝያድ 800 ቢልዮን ዶላር፣ እሊ በህለት ህዬ 4 ምእታይት ናይ ክል ሰነት ማል ድፈዕ እዲነ ክምሰል ተአበዴ ዲብለ ተቃሪር ሽሮሕ ህለ። ምናተ ለአግደ ሀደፍ ፊራሮታት ካርጅ አርዛቅ ወክስአት ማል ናይ ድወል ብዕድ እግል ጎረቶት ለአትወድዩ ክምሰልቱ ለአሸርሖ መሐልሊን ስያሰት፣ እት ክል ሰነት ዕጹፋት ናይላ አፍገረቱ ዐደድ ማል ክምሰል ትዘምት ለአፍህሞ። አሜሪካ ዲብ ብዙሕ አርዛቅ ብትሮል ወጋዝ ለበን ዒራቅ ወሱርያ ትወድዩ ለህሌት ፊራሮታት ዐስከርየት፣ ዐደድ ለአለቡ አምዋል ዘምት ወትጎርድ ክምሰል ህሌት ለአሸርሕ ተቃሪር፣ ምን ዒራቅ ሌጠ ዝያድ 3.5 ትሪልዮን ዶላር ለዐውሉ ብትሮል ክምሰል ዘምተት ለሐብር። እሊ ህዬ መትአታታይ ዲብለ ጀሪመት ለጀሬት ዲቡ ገባይል እብ ቀላል እግል ልትሳረ ለኢቀድር ሸረንርብ ኢመስኩበት ዐስከርየት ወእቅትሳድ ለአተለ ክምሰል ሀላ ልትሸራሕ። ዮም 14 ኦጎስት ዲብ መዲነት ጊዛ ናይ መስር ዲብ ቤት አልመቅድስ እብለ ጀሬት ብቆት ነድ ዝያድ አርበዕ ነፈር ክምሰል ሞተው ልትሸረሕ ሀላ። እብለ ብቆት እሳት ሐዋንያም ለልትረከቦ ዲዮም ዝያድ 50 ነፈር መናድድ ትሩድ ጋብእ እቶም ሰበት ሀላ፣ ዕልብለ ማይታም ምን እሊ ወለዐል እግል ልወስክ ክምሰል ቀድር ሰብ መዝ ዓፍየት መስር ጌማሞም ሃይባም ህለው። እምበል እሊመ፣ እብለ ነድ ዲብ መምተለካት ምን ገብእ ወብዕድ ሓጃት ከሳር ትርድት ጃርየት ክምሰል ህሌት እሙር ህላ። ሰበብለ ብቆት አስክ እለ ምንመ ኢትደላ፣ እብ ሰበብ ከህረበት እግል ልግበእ ክምሰል ቀድር ሸክ ብእቱ። እበ ጀሬት ከሳር አሰፉ ለሸርሐ ርኢስ ዐብደልፈታሕ አሲሲ፣ ለሰበብ እብ ዋድሕ እግል ልትአመር፣ ተሕቂቃት እግል ልትሻፈግ አዋምር ሑሉፍ ህላ። ዴሽ ሩስያ ዲብ መንጠቀት ዶኔስክ ለህሌት እስትራቲጅያይት መዲነት ፒስኪ ዲብ ሐን መራቀበቱ ክምሰል አታ ዮም ዲብ ማሌ 13 ኦጎስት ረስሚ አትአመረ። መትጸባጥ ናይለ መዲነት ለዲብ እንክር ምፍጋር ጸሓይ ዩክሬን ወዲ ለሀለ ሐርብ እግል ልትዐወት ምህም ዶር ክምሰልቡ ዴሽ ሩስያ ለሐብር። ሩስያ ዲብ ምፍጋር ጸሓይ ዩክሬን ለህሌት መዲነት ሉሃንስክ ዲብ ሐን መራቀበታ ክም አቴታ፣ ቀደም እላ ሕብርት ክምሰል ዐለት ለልትዘከር ቱ። እሊ ክእነ ዲብ እንቱ፣ ዴሽ ሩስያ ማለ 13 ኦጎስት ዲብለ ወደዩ ህጁም ሚሳይላት፣ ምን አሜሪካ እስክ ዩክሬን ለአትለአካ ንዛም ሰዋሪክ ብዙሕ ክምሰል አንደዳ ሐበረት። ሩስያ እትላ ሐልፈያ አምዔላት ቅሩብመ፣ ድወል ምውዳቅ ጸሓይ እስክ ዩክሬን ለነድአያሁ ዝያድ 45,000 ቶን መፈጀራት ለዐለ ዲቡ መካዝን ጨበል ርምቦ ክምሰል ወዴቱ ሕብርት ህሌት። ሐርብ ዩክሬን ክምሰል ልትኬለም ለወደያሁ ድወል ምውዳቅ ጸሓይ እብ ፍንቱይ ህዬ አሜሪካ፣ ክብድት ከሳር እቅትሳድ ወመምተለካት ጀረ ዲበን ክምሰል ሀላ መሐልሊን ዐስከርየት ሸርሖ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር ግድገም እግልኩም። ዮም እበ ገአ መርመራታት ላቦራቶሪ ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። ዲብ ምዴርየት አቆርደት ጌማም በራምጅ ገማል ወእዳረት ገብአ። ፈሬዕ መሕበር አንሳት አቅሊም ግብለት እግል አንፋሩ ተእሂል ሀባ። ላዋሽ እደይ አሜሪካ ዲብ ቃረት አፍሪቅያ ወምውዳቅ ጸሓይ አስያ ክምሰል ልትኬለም ተሐበረ። እት መዲነት ጊዛ መስር እበ ለዐለት እሳት ዝያድ አርበዕ ነፈር ሞተው። ዴሽ ሩስያ እስትራቲጅያይት መዲነት ፒስክ ሐን መራቀበቱ ክምሰል አታ ሸርሐ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።